ମାତ୍ର କାରଣ ମୋ ହେଉଛି ଯୁଗପତି କଳି ଏ କଳି ଯୁଗଟା ହେଉଛି ମାତ୍ର ମୋହର ଅଧିକାର नारायण नारायण श्रीमान कली देवर्षि नारद सब सरी हठात आसिबार उद्देश्य कली कौन है देवर्षि कि समाचार कहबी कली से ग्रह राज शनि श्रेणी लक्ष्य ग्रह दंड पाई तुम आज प्रतिज्ञा मत होगा जाऊछ नारायण नारायण कौन कहला देवर्षि से शनिर सेना दक्ष कौन है देवर्षि द्वंद्व न रखी शीघ्र सत्य कथा करंतु प्रकाश जुबराजन मो कथा शुण आसीबा मोर कारण बाबू आसीबा मोर कारण शपथ कलती बार सत्य माता पाखे शपथ रखि न पारिल ताकरी मान नागमाता आगे देल बचन मध्यरे रखिब ताकरी मान बचन मतरे रखिब तांकरी मान चंद्रधर राजा करिला नाग पूजा से चंद्रधर राजा करिला नाग पूजा सही न पारिले देवता गण पठाइल शनि सेनापति कापुर तू बांधि नेला छटती पठाइल शनि सेनापति कापुर तू बांधि नेला छटती चंद्र राजा भारी पीला भारी जा निरीह चंद्र राजा भारी पीला भारी जा कांदुची सुमने बंदी होइना नारायण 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 कली तुम्हें काल विलंब न करी अति शीघ्र चले जाओ अवती देशर राजा चंद्रधर पास ता नहले शनिर कोपाल परिवार छारखार हो नारायण नारायण श्रीमान नारायण नहीं देवर्षि नहीं सेना दक्ष काल दंडटा मो सहित विश्वासघातकता करिछि नहीं मत जमिति हेउना कहीं राजा चंद्रधर को बंदी मुक्त करी प्रतिज्ञा मोहर करी पूरण अपेक्षा कर रे मूर्ख देवता मंडली तुम जीवन संजटा नई नई आसिलानी संकेत देलानी अशुभ लोक परिशेषरे किए मो पूरे काल प्रवेशरे परिशेषरे मो मथारे देला व्यथा काटी फिंगी बिता मथा मो मथारे देला व्यथा काटी फिंगी बिता मथा पठाइबी जमा पासरे परिशेषरे
ସର ମୋ ଚରଣ ଧରି ପଶିବ ଶରଣ ସୁମନେ ଭୋଗିବ ପଚଶରେ ପରିଶେଷରେ ମଣିମା ମଣିମା ମୋତେ କ୍ଷମା କରନ୍ତୁ ମଣିମା ମୋତେ କ୍ଷମା କରିଦିଅନ୍ତୁ ଦେବତାର କୁଟ ଚକ୍ରକୁ ପରଖି ପାରି ମୁଁ ଆଜି ମୋ ଆପନ ଶିକାର ହେଉଛି ମଣିମା ମୁଁ ଆଜି ମୋ ଆପନ ଶିକାର ହୋଇଛି ଓ ସେଇଥିପାଇଁ ଏ ନିର୍ଲଜ ମୁହଁଟା ଦେଖାଇବାକୁ ଏଠାକୁ ଚାଲି ଆସିଲି ମଣିମା ଏ ନା ମୂର୍ଖ ନିର୍ବୋଧ ଜ୍ଞାନୀ ମଣିମା ମୋ ଆଦି ତୋତେ ମଣିମା এই থরক পাই মতে ক্ষমা করতে মণিমা এই থর পাই মতে ক্ষমা করে দিଅନ୍ତୁ ହଁ ଶୁଣ ସେନା ଦକ୍ଷ କାଳ ଦଣ୍ଡ ମଣିମା ଏଇ ଥରଟା ପାଇଁ ମୁଁ ତୁମକୁ କରିଦେଲି କ୍ଷମା ମଣିମା ଯଦି ପୁନର୍ବାର ଏ ମହାକାଳ କଳିର ଆଜ୍ଞାକୁ ଅବଜ୍ଞା କର ସେଦିନ ହେବ ତୁମର ଅନ୍ତିମ ଦିବସ ଆଉ ସର୍ବପରେ ମନେ ଥାଏ ଯେପରି ମୁଁ ହେଉଛି ପ୍ରବଳ ପ୍ରତାପୀ ମହାକାଳ କରାଳ କଳି ମଣିମା রাম চক্র দণ্ড সামান্য জুড়ে পতঙ্গ হই নিজকে সূর্য মনে করিবার ফলটা তাই মহঙ্গ পড়িব ମୁଁ ତ କେବେ ନ କରିବି କ୍ଷମା କର ଅପେକ୍ଷା ଦେବି ତୋତେ ଆଜି ଆମ ପଶିଛ କର ଅପେକ୍ଷା ଯୁଦ୍ଧରେ କରି ପରାସ୍ତ ପୀଡ଼ିତ ହର ରକ୍ତ ଯୁଦ୍ଧରେ କରି ପରାସ୍ତ ପୀଡ଼ିତ ହର ରକ୍ତ সূর্য সুদ্ধ শরীর পুতথা কর অপেক্ষা এড়ে সাহস তোর আসিয়া বলতি নগর এড়ে সাহস তোর আসিয়া বলতি নগর সুমনে হে বুদ্ধু আরক্ষা কর অপেক্ষা অপেক্ষা কর রে মুখ্য গ্রহ দণ্ড এই মুহূর্তে যাচ্ছি মু তোহরি নিকটে পরের সম্মুখীন হর দেবী তোতে মু আজি উপযুক্ত শিক্ষা କାହିଁକି ମନେ ପଡୁଛି ରାଜା ଚନ୍ଦ୍ରଧରର କଥା ଦୀର୍ଘ 12 ବର୍ଷ ପୂର୍ବରୁ ଯାଇଥିଲି ମର୍ତ୍ତ୍ୟରାଶି ଅବନ୍ତୀ ନଗରେ ରାଜା ଚନ୍ଦ୍ରଧର ରାତିଥ୍ୟତା ମୋ ମନରେ ଭରିଥିଲା ସୁମାରି ସ୍ନେହ ହେଲେ ଆଜି କାହିଁକି କେଜାଣି ଯିବା ପାଇଁ ଇଚ୍ଛା ହେଉଛି ତାହାରି ନିକଟେ ଦେଖି ଆସିବାକୁ ତା ସୁଖର ସାମ୍ରାଜ୍ୟ ନା ମୁଁ ଅପେକ୍ଷା ନ କରି ଦେଖି ଆସିବି ତା ସୁଖର ସାମ୍ରାଜ୍ୟ ତାଙ୍କର କିଛି ଅସୁବିଧା ହୋଇନି ତ ନା ମୋତେ ଯାଇ ଦେଖିବାକୁ ହେବ ହଁ नारायण नारायण श्रीमन नारायण नागमातांकर जय हो देवर्षि प्रणाम माता देवर्षि तुमे पुणी ए पातालपुर रे माता आसीबा के इच्छा नथिले मध्य न आसी रहे पाइलेनी माता कारण माता कारण कौन देवर्षि माता कारण कौन मत्यपुर रे तुमरो सम्मान हानि होई सारी देवर्षि तुम भक्त राजा चंद्रधर भगुती कठोर जतन माता देवर्षि माता तुम्हें जदि तार सहाय न हेबा तबे तुम नाम निंदार कलक बाजी मत्यधर धामे नारायण नारायण माग हुआ साहा हुआ जटती माग हुआ माता माग हुआ साहा
ভক্ত বীর রাজা চন্দ্রধর তুম ভক্ত বীর রাজা চন্দ্রধর শনি কারাগারে লভে বিপত্তি মাগ হুয়তা শনি সঙ্গে শিব রক্ষী মিত্র ভাব বন্দী কলা অবন্তী নরপতি শনি সঙ্গে শিব রক্ষী মিত্র ভাব বন্দী কলে অবন্তী নরপতি ফাটি যায় বছাতি মাগ হুয়তা তুম পূজা শুনি শিবଙ୍କ ঘরণী কম্প মানে পরাইলে জগতি ହଁ ମାତା পিতা ছৌনি শিবଙ୍କ ঘরণী অপমানে তরাইলে জগতি ହଁ ମାତା নকলে উপায় মান হে বকেয় নকলে উপায় মান হে বকেয় অধম সুমন গীতরে চিন্তি মাগ হুয়তা নাই দেবর্ষি নাই শেষরে সে লঙ্গলে পিঙ্গলে ভোলেনাথ শিব মাতা মোর বিরুদ্ধে আচরণ করেছি মাতা নাই অপেক্ষা কর রে লঙ্গলা মহাদেব মাতা ଆଉ ଅପେକ୍ଷା କରଲ ପାର୍ବତୀ ଯାଉଛି ମୁଁ ତୁମ୍ଭରି ନିକଟେ ପଡ଼ିଲେ ସମୁଖ୍ୟ ମୋହର ଏ ମନସା ଦେବ ତୁମ୍ଭକୁ ଉପଯୁକ୍ତ ଶିକ୍ଷା ଦେବର୍ଷି ମାତା ସେ ଭୋଳାନାଥ ଶିବ ମରିବ ନାରାୟଣ ନାରାୟଣ ନିଶ୍ଚୟ ପାର୍ବତୀ ବୈଧବ୍ୟ ହେବ ଆଉ ଗ୍ରହ ରାଜା ଶନି ସହିତ ସକଳ ଦେବତା ଦେଖିବେ ଏ ନାଗୁଣୀର ବିଷ ଜ୍ୱାଳାଟା କେତେ ଭୟଙ୍କର ଶୁଣ ହେ ଦେବର୍ଷି ଆଉ ନୁହେଁ ବେଶୀ ମର୍ତ୍ତ୍ୟକୁ ଯିବି ଏକ୍ଷଣି ଶୁଣ ହେ ଦେବର୍ଷି ଆଉ ନୁହେଁ ବେଶୀ ମର୍ତ୍ତ୍ୟକୁ ଯିବି ଏକ୍ଷଣି ଶନି ସୁଳାଧର ହୋଇଲେ ଶନି ସୁଳାଧର ହୋଇଲେ ଭାଙ୍ଗି ଦେବି ପ୍ରାଣ ପଡ଼େ ଲଙ୍ଗୁଟି କାଳିକା ପାଶ ଯିବି ଏକା କରିବି ଦଂଶନ ପାଇଯିବ ଶିକ୍ଷା ଶିବ ଉମା ମିଶି ହେଲେ ମହାଦୋଷୀ ଶିବ ଉମା ମିଶି ହେଲେ ମହାଦୋଷୀ ପାଛୋଟି ନେଲେ ପରଣ ଭାତମ ବାସୁକି ପୃଥିବୀକୁ ଟେକି ବୁଲିଲେ ଦେବତା ହେଲେ ଅବିବେକୀ ଓହୋଇ ସୁମନ ହରାଇବେ କେନ ଓହୋଇ ସୁମନ ହରାଇବେ କେନ ନାହିଁ ନାହିଁ ପରିଷ୍କାର ମାତା ତୁମେ ସେୟା କର ମାତା ତା ନୁହେଲେ ଦେବତା ମାନଙ୍କର ସାହସ ବଢିଯିବ ମତ୍ୟଦ୍ରା ଧାମେ ନାରାୟଣ ନାରାୟଣ ନାଇଁ ଦେବର୍ଷି ନାଇଁ ଏହି ମୁହୂର୍ତ୍ତରେ ଯାଉଛି ମୋ ଲଙ୍ଗଳ ପିଙ୍ଗଳ ଭୋଳାନାଥ ଶିବର ନିକଟ ସେ ଯେପରି ମୋ ଭକ୍ତ ପ୍ରତି ଅନ୍ୟାୟ କରିଛି ତାଠାରୁ ନେବି ମୁଁ ଚରମ ପ୍ରତିଶୋଧ ସର୍ବପରେ ମୁଁ ହେଉଛି ମନସା ନାଗୁଣୀ ଯିଏ ଯିବ ମୋହରି ବିରୁଦ୍ଧେ ମୋ ଦଂଶନ ଜଳରେ ତାକୁ ଧ୍ୱଂସ କରିଦେବି ଧ୍ୱଂସ
माता नारायण नारायण श्रीमन नारायण जीवा आ काल विलंब न करी जलुथिबा नଳରେ कुटा सिंचन करिबा तापर सर्वपरि रही कहिबा नारायण नारायण श्रीमन नारायण।